ມາບ່າວລາວນີ້ໄປແຮັກ ໄປກົດລາຍງານບ່າວໂບ້ ກົດລາຍງານບ່າວແບรี่ ກົດລາຍງານບ່າວບຸນຍຸ ກົດລາຍງານນ້ອງເດຍ ແລະ ບ່າວນ້ອຍອາສາໄປປົດລັອກແກ້ແດງໃຫ້ນ້ອງເດຍ. ນີ້ ເຫັນໄໝ ນີ້ ມັນຫຼັກຖານມັນເຊື່ອມໂຍງກັນໝົດແລ້ວ ຂະໜາດນີ້ແລ້ວນະຄັບ ທ່ານຜູ້ຊົມຄັບ. ນີ້ຄືກໍສະແດງວ່າບ່າວນ້ອຍຮັບຈ້າງ ແລະ ເປັນຜູ້ວາງແຜນທັງໝົດນະຄັບເນ່ຍ. ໃຊ່ ແລະ ບ່າວນ້ອຍໄດ້ທຳການໂອນເງິນສຳເລັດແລ້ວ ໂດຍເອົາໂອນເງິນຜ່ານບັນຊີຂອງຂວັນ. ກ່ຽວກັບຢູທູບເບີລາວຢູ່ຝັ່ງໄທນະ ມັນສອນໃຫ້ເຫັນວ່າ ຄຳວ່າເພື່ອນບໍ່ມີຢູ່ຈິງເນາະ, ຄຳວ່າເງິນເທົ່ານັ້ນເຖິງເອົາຊະນະທຸກຢ່າງໄດ້ ຢູ່ໃນຄຳວ່າກຸ່ມເພື່ອນເນາະ ພີ່ນ້ອງເນາະ. ຄົນລາວນີ້ບໍ່ສະໜັບສະໜູນກັນເນາະ, ຄົນລາວນີ້ປະມານແບບວ່າ ເຫັນໃຜໄດ້ດີກວ່າແຫຼະອິດສາ, ຄ້າຍໆແບບວ່າຢາກເອົາດີແຕ່ຕົວເອງຫັ້ນນະ. ສະບາຍດີພີ່ນ້ອງ, ສະຫວັດດີຄ່ະພີ່ນ້ອງຈ໋າ, ມື້ນີ້ມາພົບກັບຊ່ອງສາວຫຼ້າ Channel ອີກແລ້ວເດີ. ມາພົບມາພໍ້ກັບສາວຫຼ້າຢູ່ເຮືອນເດີພີ່ນ້ອງ. ມື້ນີ້ບໍ່ໄດ້ອອກກ່ຽວເຂົ້າເນາະພີ່ນ້ອງເນາະ, ເພາະວ່າມື້ວານນີ້ກ່ຽວເສັດເປັນທີ່ຮຽບຮ້ອຍແລ້ວເນາະ, ທັງກ່ຽວທັງຂົນເສັດສັບພາຍໃນສາມມື້ເນາະພີ່ນ້ອງເນາະ. ສາວຫຼ້າກໍຈ້າງຄົນໄປໜຶ່ງຄົນເນາະພີ່ນ້ອງ, ກໍຄືບ່າວພາດນັ້ນເອງໄປຊ່ວຍເນາະພີ່ນ້ອງເນາະ. ມື້ນີ້ກໍຊິອອກນາຫັ້ນແຫຼະພີ່ນ້ອງ, ແຕ່ກະອອກຊ່ວຍແດ່ເນາະພີ່ນ້ອງ, ເພາະວ່າມື້ນີ້ບໍ່ໄດ້ກ່ຽວເຂົ້າເນາະພີ່ນ້ອງເນາະ, ກໍຊິອອກໄປເຝົ້າເຂົ້າຫັ້ນແຫຼະ, ໄປເຝົ້າເຂົ້າທີ່ອັນກ່ຽວແລ້ວແລ້ວຫັ້ນນະພີ່ນ້ອງ. ແຕ່ກໍຊິອອກໄປນາເຈົ້າຂອງກ່ອນ, ມື້ນີ້ອອກໄປອັນເບິ່ງວ່າມັນຊິພໍກ່ຽວມື້ໃດຫັ້ນນະພີ່ນ້ອງ. ໂອເຄພີ່ນ້ອງ, ມື້ນີ້ສາວຫຼ້າກໍຢາກມາເວົ້າເຖິງກ່ຽວກັບເລື່ອງຢູທູບເບີລາວທີ່ຢູ່ຝັ່ງໄທເນາະ ທີ່ເປັນປະເດັນນະຕອນນີ້ນະພີ່ນ້ອງ. ສາວຫຼ້າກໍໄດ້ເບິ່ງເລື່ອງລາວນີ້ກໍມາຫຼາຍມື້ແລ້ວເນາະພີ່ນ້ອງເນາະ. ຄອຍເບິ່ງຄອຍຕິດຕາມຫັ້ນນະ ວ່າມັນເກີດເລື່ອງຫຍັງຂຶ້ນເນາະພີ່ນ້ອງ. ຫຼັງຈາກທີ່ມີຢູທູບເບີລາວທີ່ເຮັດງານຢູ່ຝັ່ງໄທ ເຂົາເຈົ້າອອກມາເວົ້າກ່ຽວກັບເລື່ອງລາວທີ່ວ່າມີການລີດໄຖເງິນ 30,000 ບາດ ເພື່ອບໍ່ໃຫ້ປິດຊ່ອງເນາະ. ສຸດທ້າຍແລ້ວກໍເກີດຂຶ້ນຈາກຄົນລາວດ້ວຍກັນເອງທີ່ອິດສາກັນຫັ້ນນະພີ່ນ້ອງ. ສາວຫຼ້າກະເບິ່ງມາໂດຍຕະຫຼອດເດ້ວ່າ ສາວຫຼ້າກະໃນນາມທີ່ເປັນຢູທູບຄືກັນຫັ້ນນະພີ່ນ້ອງ. ກະຄອຍເບິ່ງຄອຍສຶກສາ ຢ້ານມື້ໜຶ່ງມັນເກີດເຈົ້າຂອງຫັ້ນນະພີ່ນ້ອງ. ຄືຢ່າງອ້າຍໆຢູທູບເບີຢູ່ຝັ່ງໄທ ເພິ່ນກະເກັ່ງແຮງເນາະພີ່ນ້ອງ, ເພິ່ນສາມາດແບບຕາມຄົນທີ່ລາຍງານຊ່ອງ ທີ່ສັ່ງປິດຊ່ອງຫັ້ນນະພີ່ນ້ອງ ໄດ້ເນາະພີ່ນ້ອງເນາະ. ສາວຫຼ້າກະເປັນຄົນໜຶ່ງທີ່ຄອຍຕິດຕາມຫັ້ນນະພີ່ນ້ອງ, ຢູ່ໃນກຸ່ມຂອງອ້າຍຢູທູບເບີ. ສາວຫຼ້າກໍບໍ່ໄດ້ຮູ້ຈັກເຂົາເຈົ້າເປັນການສ່ວນຕົວເນາະພີ່ນ້ອງເນາະ, ແຕ່ກໍຮູ້ຜ່ານຢູທູບນີ້ແຫຼະພີ່ນ້ອງ, ເພາະສາວຫຼ້າກໍຄອຍເບິ່ງຄລິບອ້າຍໆເພິ່ນຢູ່ ເພາະວ່າໃນສາຍທີ່ເປັນຢູທູບຄືກັນຫັ້ນນະ ແບບຄອຍເບິ່ງວິທີການຖ່າຍຄລິບຂອງອ້າຍເຂົາ ແລ້ວກໍຄອຍເບິ່ງການສະແດງອອກ ການເຮັດຄລິບຂອງເຂົາເຈົ້າຫັ້ນນະ ວ່າເຂົາເຈົ້າເຮັດແບບໃດ ເຂົາເຈົ້າເຮັດວິທີໃດ ເຂົາເຈົ້າຄືມີຍອດຊັບຫຼາຍ ມີຍອດວິວຫຼາຍເນາະ. ໃນນາມທີ່ເປັນຢູທູບລຸ້ນນ້ອງ ກະຄອຍເບິ່ງຄົນທີ່ເປັນລຸ້ນອ້າຍ ຫຼືວ່າລຸ້ນເອື້ອຍທີ່ເຮັດຢູທູບເນາະພີ່ນ້ອງ, ເພາະວ່າຢ່າງໜ້ອຍເຮົາກະເອົາແນວທາງຂອງເຂົາເຈົ້າມາປັບປ່ຽນເຮັດວິທີຂອງຕົວເອງເນາະພີ່ນ້ອງເນາະ. ຄືຢ່າງຢູ່ໃນກຸ່ມຢູທູບເບີລາວຢູ່ຝັ່ງໄທ ກະເທົ່າທີ່ສາວຫຼ້າຮູ້ກະຄືມີນ້ອງເຕີຍພົນເນາະ, ກໍບໍ່ໄດ້ຮູ້ເປັນການສ່ວນຕົວເດ້. ນ້ອງເຕີຍພົນນີ້ກະແບບເພິ່ນເປັນໝູ່ຢູ່ໃນເຟສບຸກຂອງສາວຫຼ້າ, ເພິ່ນກະເຄີຍທັກມາ ເຄີຍມາເວົ້າມາຈາຫັ້ນນະພີ່ນ້ອງ. ເພິ່ນກະເຄີຍເວົ້າວ່າ ເອີ ຖ້າຫາກວ່ານ້ອງກັບບ້ານແຫຼະ ນ້ອງຊິໄປຂໍຖ່າຍຄລິບນຳເອື້ອຍເດີ, ເພາະວ່າບ້ານຂອງເພິ່ນກະຢູ່ບ້ານຫົວເມືອງເນາະພີ່ນ້ອງເນາະ, ກະຢູ່ໃກ້ກັບເຮືອນສາວຫຼ້ານີ້ແຫຼະພີ່ນ້ອງ. ສາວຫຼ້າກະໄດ້ຕອບຕົກລົງນ້ອງວ່າ ຖ້າຫາກມີໂອກາດກະມາແວະເອື້ອຍເດີ ອີ່ຫຍັງປະມານນີ້ເນາະພີ່ນ້ອງເນາະ. ສາວຫຼ້າກໍໄດ້ເຫັນຄລິບຫັ້ນນະວ່າ ມີການແບບວ່າລີດໄຖເງິນຈາກຢູທູບເບີດ້ວຍກັນເອງຫັ້ນນະພີ່ນ້ອງ. ສາວຫຼ້າເບິ່ງແລ້ວ ສາວຫຼ້າກໍມີຄວາມຮູ້ສຶກວ່າ ຄົນລາວນີ້ບໍ່ສະໜັບສະໜູນກັນເນາະ. ຄົນລາວນີ້ປະມານແບບວ່າ ເຫັນໃຜໄດ້ດີກວ່າແຫຼະອິດສາ, ຄ້າຍໆແບບວ່າຢາກເອົາດີແຕ່ຕົວເອງຫັ້ນນະ. ຄຳວ່າຜົນປະໂຫຍດຫັ້ນນະພີ່ນ້ອງ ມັນບໍ່ໄດ້ເຂົ້າໃຜອອກໃຜເນາະ ຄຳວ່າເງິນຫັ້ນນະ. ກ່ຽວກັບຢູທູບເບີລາວຢູ່ຝັ່ງໄທນະ ມັນສອນໃຫ້ເຫັນວ່າ ຄຳວ່າເພື່ອນບໍ່ມີຢູ່ຈິງເນາະ, ຄຳວ່າເງິນເທົ່ານັ້ນເຖິງເອົາຊະນະທຸກຢ່າງໄດ້ ຢູ່ໃນຄຳວ່າກຸ່ມເພື່ອນເນາະພີ່ນ້ອງເນາະ. ຄືຢ່າງທາງຢູທູບເບີຝັ່ງລາວທີ່ເຂົາເຈົ້າເຮັດຄລິບເປັນກຸ່ມເນາະພີ່ນ້ອງ ກະມີຫຼາຍໆຄົນເນາະ, ມີທັງຊ່ອງໃຫຍ່ຊ່ອງນ້ອຍ ທີ່ໄປຖ່າຍຄລິບນຳກັນຫັ້ນນະ. ສາວຫຼ້າກະເບິ່ງເດ້ວ່າເຂົາເຈົ້າຖ່າຍຄລິບກັນແບບໃດເນາະ ແຕ່ກະເຫັນແຫຼະວ່າໃນມຸມທີ່ເຂົາເຈົ້າຖ່າຍຄລິບ ເຂົາເຈົ້າຊິມັກໄປເປັນກຸ່ມເປັນກ້ອນຫັ້ນນະ ເຫຼົ່າຢູທູບເບີນຳກັນຫັ້ນນະ ກະແບບຕ່າງຄົນຕ່າງເຮັດຄລິບ ແລ້ວກະແລກປ່ຽນຄວາມຄິດເຫັນຊຶ່ງກັນແລະກັນ ຕ່າງຄົນຕ່າງຊ່ວຍເຫຼືອກັນຫັ້ນນະພີ່ນ້ອງ ຕ່າງຄົນຕ່າງແບບວ່າຊັບພອດກັນຫັ້ນນະ. ສາວຫຼ້າເຫັນແລ້ວ ສາວຫຼ້າຍັງແບບດີໃຈແທນເຂົາເຈົ້າເດ້ ທີ່ເຂົາເຈົ້າແບບມີຄວາມສາມັກຄີ ທີ່ເຂົາເຈົ້າມີແບບ ມີໝູ່ ມີກຸ່ມ ມີກ້ອນໃນການແບບເຮັດຢູທູບຫັ້ນນະ. ສາວຫຼ້າເຫັນແລ້ວ ສາວຫຼ້າກໍຍັງສະອອນເຂົາເຈົ້າວ່າ ເອີ ເຂົາເຈົ້າມີໝູ່ມີພວກເນາະ ເຂົາເຈົ້າແບບມີຄົນທີ່ຄອຍນຳພາໃນການເຮັດຄລິບຫັ້ນນະພີ່ນ້ອງ. ແລະມາປຽບໃສ່ຕົວສາວຫຼ້າເອງ ສາວຫຼ້າຊິເປັນແບບຕົວຄົນດຽວ ດ່ຽວໆເລີຍຫັ້ນນະພີ່ນ້ອງ. ໃນການເຮັດຄລິບມັນກໍຄ່ອນຂ້າງຊິໄປຍາກຫັ້ນນະ ຄ່ອນຂ້າງທີ່ແບບດຶງຍອດຄົນດູຍາກ ດຶງຍອດຜູ້ຕິດຕາມຍາກຫັ້ນນະ ເພາະວ່າສາວຫຼ້າເຮັດຕົວຄົນດຽວຫັ້ນນະພີ່ນ້ອງ. ຄືຢ່າງລ່າສຸດກໍມີນ້ອງສາວສາວຫຼ້າມາເຮັດຕາມ ແຕ່ກໍຍັງບໍ່ທັນໄດ້ຜ່ານກົດເນາະພີ່ນ້ອງເນາະ. ຄືຢ່າງນ້ອງສາວສາວຫຼ້າເພິ່ນກໍແບບເຮັດທຸກວິທີທາງຫັ້ນແຫຼະ ເພື່ອຢາກໃຫ້ຍອດຊັບຂຶ້ນ ເພື່ອຢາກໃຫ້ຍອດວິວຂຶ້ນຫັ້ນນະພີ່ນ້ອງ. ເພິ່ນເຮັດມາກໍເກືອບ 4 ເດືອນແລ້ວເດ້ ເພິ່ນຍັງບໍ່ຜ່ານກົດເນາະພີ່ນ້ອງເນາະ. ສາວຫຼ້າກໍບໍ່ຮູ້ວ່າຊິຊ່ອຍເພິ່ນຈັ່ງໃດຄືກັນຫັ້ນນະພີ່ນ້ອງ. ພໍມາເຫັນແບບຢູທູບເບີຝັ່ງໄທທີ່ເຂົາເຈົ້າແບບວ່າຊັບພອດຊຶ່ງກັນແລະກັນຫັ້ນນະ ສາວຫຼ້າເຫັນແລ້ວສາວຫຼ້າມີຄວາມຮູ້ສຶກແບບດີໃຈແທນເຂົາເຈົ້າເນາະ ທີ່ເຂົາເຈົ້າແບບວ່າຢູ່ກັນເປັນກຸ່ມເປັນກ້ອນ ແລ້ວກໍຄອຍຊັບພອດກັນ ຄອຍແບບວ່າແນະນຳກັນໃນຫຼາຍໆຢ່າງຫັ້ນນະ. ທຸກວັນອາທິດເຂົາເຈົ້າກໍຊິພາກັນແບບວ່າໄປເຮັດຄລິບຫັ້ນນະ ໄປຢູ່ກັນເປັນກຸ່ມເປັນກ້ອນຫັ້ນນະພີ່ນ້ອງ. ແບບວ່າຕ່າງຄົນຕ່າງແລກປ່ຽນຄວາມຄິດເຫັນຊຶ່ງກັນແລະກັນເນາະ. ເຫັນແລ້ວແລ້ວກໍໜ້າພູມໃຈເດ້ວ່າ ເອີ ຄົນລາວເຮົາກໍຮັກໝັ້ນກົມກຽວກັນຫັ້ນນະ ໄປຢູ່ບ້ານເພິ່ນເມືອງທ່ານ ກໍພາກັນແບບສ້າງຜົນປະໂຫຍດໃຫ້ກັບປະເທດເພິ່ນ ແລະຍັງບໍ່ພໍ ຍັງແບບສ້າງມິດຕະພາບໄມຕີທີ່ດີຕໍ່ກັນຫັ້ນນະ. ພໍມາມື້ໜຶ່ງເນາະ ສາວຫຼ້າກໍເຫັນຄລິບກ່ຽວກັບຄຳວ່າ ຢູທູບເບີລາວລີດໄຖເອົາເງິນ ແບບແຈ້ງປິດຊ່ອງຊຶ່ງກັນແລະກັນຫັ້ນນະ ແບບມັນຄືຄວາມຮ້າວສານ ຄືຄວາມແຕກແຍກລະຫວ່າງຢູທູບເບີລາວນຳກັນຫັ້ນນະພີ່ນ້ອງ. ພໍມາເບິ່ງຕົ້ນສາຍປາຍເຫດແລ້ວ ມັນກະເກີດຈາກຄົນຄົນດຽວເນາະພີ່ນ້ອງ ທີ່ແບບວ່າເຫັນເງິນດີກວ່າຄຳວ່າເພື່ອນ ຄຳວ່າໝູ່ຄູ່ຫັ້ນນະ. ຈາກເມື່ອກ່ອນແບບບໍ່ມີຖານ FC ເພາະວ່າຄົນຄົນນີ້ກະເພິ່ງຊິເລີ່ມຕົ້ນຖ່າຍຄລິບເນາະ ເວົ້າງ່າຍໆກະຄືຖ່າຍຄລິບນຳຫຼັງສາວຫຼ້າ ເຮັດຢູທູບຕາມຫຼັງສາວຫຼ້າດ້ວຍຊ້ຳ ແຕ່ວ່າຍອດຊັບຂອງເຂົາອະ ແບບພຸ່ງແບບທະຍານແຮງຫັ້ນນະ. ສາວຫຼ້າຍັງເຫັນວ່າ ໂອ້ ເຂົາເຈົ້າຄືເກັ່ງແທ້ ເຂົາເຈົ້າຄືມີຄວາມສາມາດແທ້ ແບບເຂົາເຈົ້າສ້າງຊ່ອງແຄ່ປີດຽວ ເຂົາເຈົ້າສາມາດແບບມີຍອດຜູ້ຕິດຕາມເປັນແສນສອງແສນຫັ້ນນະພີ່ນ້ອງ. ສາວຫຼ້າກະຍັງແບບວ່າສະອອນໃນຄວາມສາມາດຂອງເຂົາເຈົ້າເນາະ. ເວົ້າຕາມຕົງນະ ບໍ່ເຄີຍອິດສາເດີ ເພາະວ່າສາວຫຼ້າກະແບບວ່າຮູ້ໂຕຢູ່ວ່າສາວຫຼ້າເຮັດຄລິບຍັງບໍ່ທັນເຖິງເກນ ບໍ່ທັນແບບມີຄຸນນະພາບຂະໜາດນັ້ນຫັ້ນນະພີ່ນ້ອງ. ສາວຫຼ້າກະເຮັດໄປແບບນີ້ຂອງສາວຫຼ້າຫັ້ນແຫຼະພີ່ນ້ອງ. ແຕ່ກໍຕ້ອງຂໍຂອບຄຸນ FC ຫຼາຍໆເດີ ທີ່ແບບຄອຍຊັບພອດ ຄອຍຕິດຕາມເນາະພີ່ນ້ອງເນາະ. ພໍຮູ້ຂ່າວມາແລ້ວກະອຶ້ງຢູ່ເດ້ພີ່ນ້ອງ ຈາກຄົນທີ່ເຮົາຄິດວ່າເຮົາສະອອນເຂົາ ທີ່ເຂົາເຈົ້າແບບມີຄວາມຄິດ ມີຄວາມສາມາດ ແບບວ່າສາມາດແບບວ່າສ້າງຊ່ອງມາໃຫ້ເຕີບໂຕພາຍໃນ 1 ປີ ແລ້ວກໍມີຍອດຜູ້ຕິດຕາມ ແລ້ວກໍມີເງິນເຂົ້າມາແບບ ໃຊ້ຄຳວ່າຫຼາຍໝື່ນຕໍ່ເດືອນຫັ້ນນະ. ສາວຫຼ້າມີຄວາມຮູ້ສຶກແບບສະອອນເຂົາເຈົ້າເດ້ ແບບຍິນດີກັບເຂົາເຈົ້າທີ່ເຂົາເຈົ້າເຮັດໄດ້ຫັ້ນນະພີ່ນ້ອງ. ແຕ່ພໍມາມື້ໜຶ່ງແລ້ວມາຮູ້ເລື່ອງວ່າເຂົາເຈົ້າໄປເຮັດແບບນີ້ກັບເພື່ອນກຸ່ມດຽວກັນຫັ້ນນະພີ່ນ້ອງ ແລ້ວມັນເຮັດໃຫ້ສາວຫຼ້າຄິດວ່າ ໃນໂລກໃບນີ້ບໍ່ມີຄຳວ່າຈິງໃຈໃນໝູ່ເພື່ອນເນາະ. ຄຳວ່າຜົນປະໂຫຍດນີ້ເປັນສິ່ງທີ່ສຳຄັນເນາະພີ່ນ້ອງ. ຖ້າຫາກວ່າຂັດຜົນປະໂຫຍດກັນມື້ໃດ ກໍຄືມື້ນັ້ນຄືຄຳວ່າເພື່ອນຈົບລົງເນາະພີ່ນ້ອງເນາະ. ອັນນີ້ສາວຫຼ້າກໍເວົ້າເຖິງສະເພາະຄົນບາງຄົນເດີພີ່ນ້ອງ ສາວຫຼ້າບໍ່ໄດ້ເໝົາລວມເດີວ່າຢູທູບເບີທຸກຄົນເປັນແບບນີ້. ສາວຫຼ້າເວົ້າເຖິງຄົນບາງຄົນເນາະ. ຫຼາຍໆຄົນເຂົາເຈົ້າກໍຢືນຢັດກັບຄຳວ່າເພື່ອນເນາະ ຢືນຢັດກັບຄຳວ່າອາຊີບຢູທູບເບີມັນຕ້ອງໄປດ້ວຍກັນຫັ້ນນະ. ເຂົາເຈົ້າກໍແບບມີຄຸນນະທຳ ມີຈິລິຍະທຳຫັ້ນນະ ເຂົາເຈົ້າກໍບໍ່ເປັນແບບນັ້ນເນາະ. ສາວຫຼ້າກໍໝາຍເຖິງຄົນບາງຄົນ. ສາວຫຼ້າກໍຊິພາພີ່ນ້ອງມາເບິ່ງຄລິບຂອງບ່າວໂບ້ໂຊລາເຊວເນາະ ທີ່ເພິ່ນໄດ້ລົງຄລິບ ເພາະວ່າເຫດການນີ້ມັນເກີດຂຶ້ນກັບໂຕຂອງບ່າວໂບ້ເອງເນາະພີ່ນ້ອງເນາະ. ສາວຫຼ້າກໍຕ້ອງຂໍອະນຸຍາດບ່າວໂບ້ຫຼາຍໆເດີ ທີ່ນຳຄລິບນີ້ມາເວົ້າເຖິງເນາະພີ່ນ້ອງເນາະ. ໃນມຸມຂອງສາວຫຼ້າເນາະ ສາວຫຼ້າກໍບໍ່ໄດ້ຕັດສິນວ່າໃຜເປັນຄົນຖືກ ແລ້ວກໍໃຜເປັນຄົນຜິດເນາະ. ໃນນາມທີ່ເປັນຢູທູບຄືກັນ ກໍຂ ຄອຍຕິດຕາມ ຄອຍເບິ່ງຢູ່ຫ່າງໆເນາະ. ສາວຫຼ້າກໍຊິບໍ່ໄປອອກຄວາມຄິດຄວາມເຫັນ ຊິບໍ່ໄປກ້າວກ່າຍໃນເລື່ອງລາວຂອງເຂົາເຈົ້າເນາະ ພີ່ນ້ອງເນາະ. ໂອເຄ ພີ່ນ້ອງ ດຽວເຮົາມາເບິ່ງຄລິບບາງຊ່ວງບາງຕອນຂອງບ່າວໂບ້ໂຊລາເຊວກັນເນາະ ພີ່ນ້ອງເນາະ. ລຳມາ ບ່າວລາວ ແລ້ວກໍຊ່ອງບ່າວແຈມເປິ້ນ ແລ້ວກໍບ່າວໂບ້ໂຊລາເຊວແກນລາວນະ ທີ່ຫຼາຍໆຄົນຍ້ຳວ່າໄມ່ແຈ້ງຄວາມສັກທີ ຄືບ່າວໂບ້ແຈ້ງຄວາມແລ້ວຄັບ ຄືແຈ້ງຄວາມເອົາຜິດຄົນທີ່ໃຊ້ອີເມວນີ້ກ່ອນນະ ຄົນທີ່ໃຊ້ອີເມວນີ້ຄືລຳມາ ນີ້ເລີຍຄັບ ລຳມາບ່າວລາວນະ. ແນະນຳຕົວກ່ອນ ຊື່ອະໄລເອົາ ອ່ະ ເນາະ ກໍກ່ອນອື່ນກໍຂໍອະນຸຍາດນະຄັບເນາະ ກໍຊື່ບ່າວລຳນະຄັບ ກໍຊື່ລຳມາເນາະ ຖ້າຊື່ເຕັມຕາມນັ້ນກໍລຳມາເນາະ. ຄັບ ແຕ່ວ່າລຳມາບ່າວລາວນີ້ໄລ່ມາຈາກໄຫນນະຄັບເນາະ ລຳມາບ່າວລາວໄລ່ມາຈາກໄຫນ ກໍຄືມາຈາກອີເມວຕົງນີ້ນະຄັບຜົມເນາະ ທີ່ວ່າກຳລັງເປັນປະເດັນຢູ່ຕອນນີ້ເນາະ. ຄັບ ເນາະ ກໍຄືມາຈາກອີເມວຕົງນີ້ນະຄັບ ຊຶ່ງອີເມວຕົວນີ້ມາຈາກໄຫນນະຄັບຜົມເນາະ ກ່ອນເລີ່ມຕົ້ນກໍຄືບ່າວລຳໄດ້ໄປທຳຢູທູບນະຄັບ. ຄັບ ໄດ້ທຳຢູທູບກໍເລີຍໄດ້ສ້າງອີເມວຕົວນີ້ຂຶ້ນມານະຄັບຜົມເນາະ ຄືເປັນອີເມວຕົວນີ້ນະຄັບ ອີເມວລຳມາ ລຳມາບ່າວລາວນະຄັບຜົມເນາະ ລຳມາບ່າວລາວນະ ກໍຄື ຄືນີ້ຄືເຫດເກີດເມື່ອວັນພະຫັດນະຄັບ ວັນທີ 2 ຕຸລາຄົມ ເວລາ 18 ນາລິກາ 23 ນ. ລຳມາບ່າວລາວນີ້ໄດ້ແຈ້ງເຕືອນລິຂະສິດທີ່ມານະ ເຫັນໄໝນີ້ ໜູອ່ານ ເຫັນໄໝນີ້ ນະ ໂບ້ໂຊລາເຊວແກນລາວ ຄຸນລະເມີດ ເຫັນໄໝນີ້ ນີ້ຄັບ ອີເມວລຳມາບ່າວລາວ ແລະ ຕົງກັນກັບບັດແຮງງານຂອງນ້ອງ. ໃຊ່ ຕົງກັນນະຄັບ ຕົງກັນນະຄັບ ນະຄັບ ຕົງກັນກັບທີ່ບ່າວນ້ອຍ ບ່າວນ້ອຍສະໝັກໃຫ້ ບ່າວນ້ອຍສະໝັກໃຫ້ ຕົງກັນ ສະໝັກໃຫ້ບ່າວລຳມາຄົນນີ້. ຄັບ ນັ້ນສະແດງວ່າ ອີເມວເກົ່າທີ່ ນັ້ນສະແດງວ່າເນາະ ນັ້ນສະແດງວ່າລຳມາບ່າວລາວນີ້ໄປແຮັກ ໄປກົດລາຍງານບ່າວໂບ້ ກົດລາຍງານບ່າວແບรี่ ກົດລາຍງານບ່າວບຸນຍຸ ກົດລາຍງານນ້ອງເດຍ ແລະ ບ່າວນ້ອຍ ອາສາໄປປົດລັອກແກ້ແດງໃຫ້ນ້ອງເດຍ. ນີ້ໆໆໆ ເຫັນໄໝນີ້ ນີ້ມັນຫຼັກຖານມັນເຊື່ອມໂຍງກັນໝົດແລ້ວ ຂະໜາດນີ້ແລ້ວນະຄັບ ທ່ານຜູ້ຊົມຄັບ. ນີ້ຄືກໍສະແດງວ່າບ່າວນ້ອຍຮັບຈ້າງ ແລະ ເປັນຜູ້ວາງແຜນທັງໝົດນະຄັບນີ້. ໃຊ່ ແລະ ບ່າວນ້ອຍໄດ້ທຳການໂອນເງິນສຳເລັດແລ້ວ ໂດຍເອົາໂອນເງິນຜ່ານບັນຊີຂອງຂວັນ ຂອງຂວັນ ເມຍເຂົາ ເມຍຂອງຂວັນ ກໍສະແດງວ່ານ້ອງຂວັນນະຮະ ຝາກເຖິງນ້ອງຂວັນນະຮະ ຕິດຕໍ່ມານະຮະ ເພື່ອໄກ່ເກ່ຍນະຮະ ໄມ່ໃຊ່ນ້ອງຂວັນຈະ ງຽບນະ ຢ່າງຽບນະ ນ້ອງຂວັນຈະໂດນໄປດ້ວຍນະຄັບ ເປັນສົມຮູ້ຮ່ວມຄິດນະຄັບ. ອັນນີ້ເອົາຈິງນະຄັບ ເອົາຈິງໄໝ? ເອົາຈິງ ວັນນີ້ພີ່ແຈ້ງຄວາມນ້ອງແລ້ວນະ. ຄັບ ນ້ອງທຳໄງຕໍ່ກັບບ່າວນ້ອຍ? ເຂົາກໍໄປແຈ້ງຄວາມເໝືອນກັນ ເພາະວ່າ ເພື່ອ ຜົມກໍເສຍຫາຍ ແລ້ວຈະແຈ້ງຄວາມວ່າຂໍ້ຫາອະໄລກັບບ່າວນ້ອຍ? ຂໍ້ຫາສໍ້ໂກງ ສໍ້ໂກງ ແລ້ວກໍເອົາຊື່ເຮົາອະໄປທຳໃນສິ່ງທີ່ຜິດເນາະ ແອບອ້າງ ເກີດຄວາມເສຍຫາຍ ອັນນີ້ກໍເໝືອນກັນນະຮະ ສໍ້ໂກງນະຮະ ຫຼາຍໆຢ່າງ ຄຸນໂດນຂໍ້ຫາໜັກແນ່ນອນ. ຄືສະຫຼຸບວັນນີ້ເຮົາແຈ້ງຄວາມນະຄັບ. ຄັບ ກໍມີ FC ຫຼາຍຄົນເນີ້ຍລໍຄຳຕອບນີ້ຢູ່ແລ້ວວ່າພວກຄຸນມາພູດທຳໄມ? ມີບ່າວຕູນະຮະ ແລ້ວກໍມີຈານເປິ້ນ ແລະ ລຳມາ ບ່າວຕົ້ນນະຮະ ບ່າວແຈັບ ບ່າວໄດ້ພົນນະຮະ ແລ້ວກໍມີອີກຫຼາຍຄົນທີ່ເຮົາຍັງໄມ່ເອີ່ຍຊື່ ບ່າວຍອດນະຄັບ ຍັງໄມ່ມາ. ຄັບຜົມ ຊຶ່ງພວກເຮົາໄມ່ຍອມຢູ່ແລ້ວ ໄມ່ຍອມ. ຈາກການແຈ້ງຄວາມຂອງຜົມ ແຈ້ງຄວາມພື້ນທີ່ນະ ບ່າວໂບ້ຢູ່ສູນປາການ ແລ້ວກໍນ້ອງຢູ່ທີ່ ປິ່ນເກ້າ ປິ່ນເກ້າ ແລ້ວບ່າວໂບ້ກໍຈະໄປແຈ້ງຄວາມທີ່ເມືອງໂຂງ ທີ່ລາວ ແຂວງຈຳປາສັກ ແລະ ໄປບໍລິຄຳໄຊດ້ວຍ. ຄັບຜົມ ໄປແຈ້ງຄວາມຕົງນູ້ນນະຄັບ ແລະ ໃຫ້ເຂົາອອກໝາຍຮຽກຕົວມາ ຖ້າອອກໝາຍຮຽກຕົວໄມ່ມາ ກໍແລ້ວແຕ່ກົດໝາຍຈະອອກໝາຍຈັບ ຫຼືອະໄລກໍແລ້ວແຕ່ນະຄັບ. ວັນນີ້ເຮົາເອົາຈິງ ເອົາຈິງນະ ເອົາຈິງນະ ເອົາຈິງ. ຄືນ້ອງລຳມາບ່າວລາວນະຄັບທຸກຄົນ ກໍເຮົາໄມ່ໄດ້ຮູ້ຈັກກັນມາກ່ອນນະ ບອກຕົງນະ ໄມ່ຮູ້ ນ້ອງຮູ້ຈັກຈາກການທີ່ບ່າວຕູໂພສເມື່ອຕອນທີ່ເຮົາທຳຄລິບວ່າໃຄຄືສາເຫດ ຄືຕອນນັ້ນຄືເຮົາຍັງໄມ່ສະຫຼຸບວ່າໃຄຜິດໃຊ່ໄໝ ເຮົາຍັງແບບວ່າໃຄທີ່ແບບວ່າມີໜ້າສົງໄສທີ່ສຸດ ແລ້ວກໍເອົາອີເມວຕົວເນີ້ຍ ເອົາມາປະກາດແຈ້ງເຕືອນໃນເນີ້ຍ ໃນທຸກຊ່ອງເນີ້ຍ ກໍເລີຍນ້ອງເຫັນ ເຮີ້ຍ ຄົນເຮົາອະ ຕົວເອງໄມ່ໄດ້ກະທຳຄວາມຜິດ ຢູ່ໆມີຊື່ຕົວເອງໂຜ່ມາ ຄັບຜົມ ເດືອດຮ້ອນເລີຍຄັບທີນີ້. ຄັບ. ໂອເຄພີ່ນ້ອງ ອັນນີ້ກໍຄືຄລິບບາງຊ່ວງບາງຕອນຂອງເລື່ອງລາວເນາະພີ່ນ້ອງເນາະ. ກໍຄືແບບວ່າບ່າວລຳມານີ້ຫາ ເປັນອີເມວທີ່ໄປແຈ້ງປິດຊ່ອງຂອງບ່າວໂບ້ເນາະພີ່ນ້ອງເນາະ ກໍເລີຍເກີດໃຫ້ການແບບມີການແຈ້ງຄວາມກັນຂຶ້ນເນາະພີ່ນ້ອງເນາະ. ແຈ້ງຄວາມຈັບຫັ້ນແຫຼະພີ່ນ້ອງ ແຕ່ວ່າບ່າວລຳມານີ້ຫາ ບໍ່ແມ່ນຄົນທີ່ເປັນຕົ້ນເຫດເນາະ ແຕ່ເອົາຈີເມວຂອງບ່າວລຳມານະໄປແຈ້ງເນາະພີ່ນ້ອງເນາະ. ກໍເລີຍເກີດເຫດການແບບວ່າແຈ້ງຄວາມກັນເກີດຂຶ້ນເນາະພີ່ນ້ອງເນາະ. ສາວຫຼ້າກະຕິດຕາມຕະຫຼອດຫັ້ນນະ ແຕ່ສາວຫຼ້າກໍບໍ່ໄດ້ແບບຮູ້ເລິກເຊິ່ງເນາະພີ່ນ້ອງເນາະ ກ່ຽວກັບເລື່ອງແບບນີ້ຫັ້ນນະ. ໃນນາມທີ່ເປັນຢູທູບຄືກັນເນາະພີ່ນ້ອງ ສາວຫຼ້າກໍຢາກຝາກໃຫ້ຄົນທີ່ເກັ່ງ ແລ້ວກໍມີຄວາມສາມາດຫັ້ນນະ ຢ່າເອົາຄວາມເກັ່ງຂອງເຈົ້າຂອງມາທຳໃຫ້ຄົນອື່ນເດືອດຮ້ອນ ມາເຮັດໃຫ້ຄົນອື່ນເດືອດຮ້ອນເນາະ ມາເຮັດໃຫ້ຄົນອື່ນເດືອດຮ້ອນເນາະພີ່ນ້ອງ. ແບບວ່າ ຄຳວ່າອາຊີບຢູທູບເນາະພີ່ນ້ອງ ມັນເປັນອາຊີບທີ່ອິດສະຫຼະຫັ້ນນະ ແບບໃຜເຮັດກະໄດ້ ໃຜມີຄວາມສາມາດແບບໃດກະເຮັດແບບນັ້ນເນາະພີ່ນ້ອງເນາະ ໃນມຸມມອງຂອງເຈົ້າຂອງເອງ ຢ່າໄປເຮັດໃຫ້ຄົນອື່ນເດືອດຮ້ອນກັນແລ້ວກັນຫັ້ນນະພີ່ນ້ອງ ແບບວ່າຢ່າມາຕັດແຂ້ງຕັດຂາກັນຫັ້ນນະພີ່ນ້ອງ ເຮົາສົມຄວນທີ່ສົ່ງເສີມຊຶ່ງກັນແລະກັນເນາະ ວ່າຄົນລາວຄືກັນຫັ້ນນະ. ບອກຕາມຕົງນະພີ່ນ້ອງ ການເຮັດຢູທູບນີ້ເປັນແບບຊ່ອງທາງອີກຊ່ອງທາງໜຶ່ງທີ່ສາມາດສ້າງລາຍໄດ້ໃຫ້ຄົນທົ່ວໄປໄດ້ເລີຍ ຖ້າຫາກວ່າຄົນຄົນນັ້ນມີຄວາມສາມາດເນາະພີ່ນ້ອງເນາະ. ຄືຢ່າງຕົວຂອງສາລາເອງນີ້ແຫຼະ ສາລາກະເອົາຊ່ອງທາງຢູທູບເພື່ອຊິສ້າງລາຍໄດ້ໃຫ້ສາລາເນາະ ເຖິງຊິບໍ່ຫຼວງບໍ່ຫຼາຍ ສາລາກະພູມໃຈໃນສິ່ງທີ່ສາລາເຮັດໄດ້ຫັ້ນນະພີ່ນ້ອງ ເພາະມັນເປັນອາຊີບທີ່ສຸດຈະລິດເນາະ ເພາະເຮົາບໍ່ໄດ້ແບບໄປບຽດບຽນຄົນອື່ນຫັ້ນນະພີ່ນ້ອງ. ຄືຢ່າງເລື່ອງລາວນີ້ກະມີການແບບວ່າອິດສາກັນເກີດຂຶ້ນຫັ້ນນະ ແບບແຈ້ງກັນ ແບບວ່າແຈ້ງລິຂະສິດກັນຫັ້ນນະ ທັງໆທີ່ມັນບໍ່ແມ່ນລິຂະສິດຂອງຕົວເອງຫັ້ນນະ ແຕ່ໄປແຈ້ງລິຂະສິດກັນ ແລ້ວກະເຮັດໃຫ້ເກີດຄວາມເດືອດຮ້ອນໄປໃນຫຼາຍໆຄົນທີ່ເປັນຢູທູບເບີລາວນຳກັນຫັ້ນນະ. ເຮົາສົມຄວນຮັກກັນເດີພີ່ນ້ອງ ພີ່ນ້ອງໄທນະ ເຂົາເຈົ້າຊັບພອດຢູທູບເບີລາວທຸກຄົນເນາະ ບໍ່ວ່າແຕ່ໃຜສ້າງຊ່ອງຂຶ້ນມາ ພີ່ນ້ອງໄທເພິ່ນຊິມາຊັບພອດ ກະຍ້ອນວ່າເພິ່ນເອັນດູຄົນລາວ ເພິ່ນຮັກຄົນລາວເນາະ. ຂະໜາດຄົນໄທຍັງຮັກຄົນລາວເລີຍ ແລະເປັນຫຍັງເຮົາເປັນຄົນລາວນຳກັນ ຄືບໍ່ຮັກກັນ ຄືບໍ່ຊັບພອດກັນ ຄືບໍ່ສະໜັບສະໜູນກັນ? ບໍ່ຕ້ອງມາຢ້ານກັນລື່ນ ບໍ່ຕ້ອງມາອິດສາກັນເນາະ. ເຈົ້າມີຄວາມສາມາດຫຼາຍ ເຈົ້າກະໄດ້ຫຼາຍ ໃຜມີຄວາມສາມາດໜ້ອຍກະໄດ້ໜ້ອຍ ຕາມທີ່ຄວາມສາມາດຂອງໃຜຂອງມັນເນາະພີ່ນ້ອງເນາະ. ຢ່າມາຕັດແຂ້ງຕັດຂາກັນ ຢ່າມາກັ່ນແກ້ງກັນເລີຍເນາະພີ່ນ້ອງເນາະ. ຕ່າງຄົນຕ່າງທຳມາຫາກິນ ຊັບພອດເຊິ່ງກັນແລະກັນມັນດີແລ້ວເນາະພີ່ນ້ອງເນາະ ເຮົາຈັ່ງຊິໄດ້ແບບຈະເລີນທັນຄົນອື່ນເຂົາຫັ້ນນະພີ່ນ້ອງ. ທັງໆທີ່ວ່າເຮົາເຂົ້າໄປເຮັດງານຢູ່ບ້ານເພິ່ນ ເຮົາໄປເຫັນຄວາມສີວິໄລ ຄວາມຮຸ່ງເຮືອງ ຄວາມຈະເລີນຂອງບ້ານເພິ່ນເນາະ ຄວາມຄິດຄວາມອ່ານຂອງບ້ານເພິ່ນ ເຮົາກະສາມາດແບບເອົາມາເປັນແບບຢ່າງໄດ້ເດ້ພີ່ນ້ອງ ເອົາມາປັບໃຊ້ກັບໂຕເຮົາເອງເນາະພີ່ນ້ອງເນາະ. ບໍ່ສົມຄວນທີ່ໄປແບບອິດສາກັນເດີ. ໂອເຄພີ່ນ້ອງ ອັນນີ້ກະຄືຄວາມຮູ້ສຶກຂອງສາລາເນາະ ສາລາກະບອກ ນະ ຕົງນີ້ວ່າສາລາບໍ່ໄດ້ເຂົ້າຂ້າງໃຜ ບໍ່ໄດ້ມີຄວາມຄິດເຫັນກ່ຽວກັບເລື່ອງນີ້ ແຕ່ກະຢາກເວົ້າໃນມຸມຂອງສາລາທີ່ເຮັດຢູທູບຄືກັນຫັ້ນນະພີ່ນ້ອງ. ເກີດກັບໃຜກະບໍ່ດີໃນເລື່ອງແບບນີ້ ເພາະເຮົາກະແບບເຮັດຄລິບຂອງເຮົາຫັ້ນນະ ເຮົາກະສາມາດແບບເອົາເລື່ອງນັ້ນເລື່ອງນີ້ມາເວົ້າໄດ້ໃນມຸມຂອງເຮົາເນາະພີ່ນ້ອງເນາະ. ເຮົາບໍ່ຈຳເປັນຕ້ອງມາອິດສາກັນ ຫຼືວ່າຢ້ານຄົນອື່ນໄດ້ລື່ນຕົວເອງອີ່ຫຍັງແບບນີ້ເນາະພີ່ນ້ອງເນາະ. ຝາກໄວ້ເດີ ກະຄືແບບຮັກກັນດີກວ່າກຽດກັນເນາະພີ່ນ້ອງເນາະ. ໂອເຄພີ່ນ້ອງ ສາລາກະຊິຂໍຈົບຄລິບສ່ຳນີ້ກ່ອນເດີ. ຂໍໃຫ້ພີ່ນ້ອງທຸກຄົນກົດໄລ ກົດແຊ ກົດຕິດຕາມສາລາແດ່ເດີ. ສະບາຍດີ ສະຫວັດດີຄ່ະ.